ನಮಸ್ಕಾರ, ಶುಭೋದಯ ಎಲ್ರಿಗೂ. ಸ್ನೇಹಿತರೆ, ಹೇಗಿದ್ದೀರಿ ತಾವೆಲ್ಲರೂ ಕೂಡ? ನಮ್ಮ ಶ್ರೀಕೃಷ್ಣ ಯೂಟ್ಯೂಬ್ ಚಾನಲ್ ಆಧ್ಯಾತ್ಮ ಬಂಧುಗಳು ಎಲ್ಲರಿಗೂ ಕೂಡ ಹೊಸ ವರ್ಷದ ಮೊದಲನೇ ದಿನಕ್ಕೆ ಸ್ವಾಗತ. ಇವತ್ತಿನ ವಿಡಿಯೋದಲ್ಲಿ ವಿಶೇಷವಾಗಿ ನಾವು ಹೊಸ ವರ್ಷಾಚರಣೆ ನಮ್ಮಲ್ಲಿ, ನಮ್ಮ ಹಿಂದೂಗಳಲ್ಲಿ ಮಾಡಲ್ಲ ಅಂತ ಹೇಳ್ತೀವಿ. ಆದರೂ ಕೂಡ ಕ್ಯಾಲೆಂಡರ್ ಪ್ರಕಾರ ನೋಡಿದಾಗ ವರ್ಷದ ಮೊದಲನೇ ದಿನ, ಈ ವರ್ಷ ಪೂರ್ತಿ ನಮಗೆ ಒಳ್ಳೆಯದೇ ಆಗಲಿ ಅಂತ ನಾವು ಕೂಡ ಮನಸ್ಸಲ್ಲಿ ಆಶಿಸ್ತಾ, ನಮ್ಮೆಲ್ಲರಿಗೂ ನೂತನ ವರ್ಷಾರಂಭ ಅಂದಾಗ ಯುಗಾದಿ ಹಬ್ಬ ಅಂತ ಹೇಳ್ತೀವಿ. ಆದರೂ ಕೂಡ ಕ್ಯಾಲೆಂಡರ್ ಮುಖಾಂತರ ನೋಡೋದಾದರೆ ಅಥವಾ ಕ್ಯಾಲೆಂಡರಿಂದ ಯೋಚನೆ ಮಾಡಿ ನೋಡೋದಾದರೆ ಹೊಸ ಕ್ಯಾಲೆಂಡರ್ ತರ್ತೀವಿ. ಹೊಸ ದಿನವನ್ನು, ವರ್ಷದ ಮೊದಲ ದಿನವನ್ನು ನಾವು ಸ್ವಾಗತ ಮಾಡ್ತಾ ಇದ್ದೀವಿ. ಮೊದಲನೇ ದಿನ ವಿಶೇಷವಾಗಿ ಭಗವಂತನ ನಾಮಸ್ಮರಣೆಯೊಂದಿಗೆ ನಾವು ಪ್ರಾರಂಭವನ್ನು ಮಾಡೋಣ. ವಿಶೇಷವಾಗಿ ನಮಗೆಲ್ಲ ಆರ್ಥಿಕವಾಗಿ, ಸಾಮಾಜಿಕವಾಗಿ, ದೈಹಿಕವಾಗಿ, ಆರೋಗ್ಯಕರವಾಗಿ ನೋಡೋದಾದರೆ ತಾಯಿ ಮಹಾಲಕ್ಷ್ಮಿಯ ಕೃಪೆ ನಮ್ಮೆಲ್ಲರಿಗೂ ಬೇಕೇ ಬೇಕಲ್ವಾ? ಹಾಗಾಗಿ ವಿಶೇಷವಾಗಿ ಇವತ್ತು ವರ್ಷದ ಮೊದಲ ದಿನವಾಗಿ ಯಾವ ಸ್ತೋತ್ರವನ್ನು ನಾನು ನಿಮಗೆ ಕೇಳಿಸ್ತಾ ಇದ್ದೀನಿ ಅಂತ ನೋಡೋದಾದರೆ, ಈ ದಿನ ನಾವು ಧನಲಕ್ಷ್ಮಿಯ ವಿಶೇಷ ಸ್ತೋತ್ರ ಪಾರಾಯಣವನ್ನು ಮಾಡೋಣ. ನಮ್ಮಲ್ಲಿರುವಂಥ ಎಲ್ಲ ದಾರಿದ್ರ್ಯವನ್ನು ಆ ತಾಯಿ ಮಹಾಲಕ್ಷ್ಮಿ ದೂರವನ್ನು ಮಾಡಿ ನಮಗೆ ಧನ, ಸಂಪತ್ತು, ಆಯುರಾರೋಗ್ಯ, ಐಶ್ವರ್ಯ ಎಲ್ಲವನ್ನು ಕೊಟ್ಟು ಕಾಪಾಡಲಿ ಅಂತ ಹೇಳಿ ಮಹಾಲಕ್ಷ್ಮಿಯನ್ನು ಪ್ರಾರ್ಥನೆಯನ್ನು ಮಾಡ್ತಾ ಈ ದಿನ ವಿಶೇಷವಾಗಿ ಧನಲಕ್ಷ್ಮಿ ಸ್ತೋತ್ರವನ್ನು ಪಾರಾಯಣ ಮಾಡೋಣ. ಪೂರ್ತಿ ಸ್ತೋತ್ರವನ್ನು ಪಾರಾಯಣವನ್ನು ಮಾಡೋದನ್ನು ಕೇಳಿಸ್ಕೊಳ್ಳಿ ಸ್ನೇಹಿತರೆ. ಬಹಳ ವಿಶೇಷ ಅನುಗ್ರಹವನ್ನು ನೀವು ಕೂಡ ಪಡಿತೀರಿ. ಈ ಸ್ತೋತ್ರವನ್ನು 11 ಬಾರಿ ಪಾರಾಯಣವನ್ನು ಮಾಡಿ ನಿಮಗೆ ಕೇಳಿಸ್ತಾ ಇದ್ದೀನಿ. ಬನ್ನಿ, ಹಾಗಿದ್ದರೆ ಸ್ತೋತ್ರವನ್ನು ಪಾರಾಯಣ ಮಾಡೋಕ್ಕೆ ಶುರು ಮಾಡೋಣ. ಧನದ ಉವಾಚ ದೇವೀ ದೇವಮುಪಾಗಮ್ಯ ನೀಲಕಂಠಂ ಮಮ ಪ್ರಿಯಂ ಕೃಪಯಾ ಪಾರ್ವತೀ ಪ್ರಾಹ ಶಂಕರಂ ಕರುಣಾಕರಂ. ದೇವ್ಯುವಾಚ ಬ್ರೂಹಿ ವಲ್ಲಭ ಸಾಧೂನಾಂ ದರಿದ್ರಾಣಾಂ ಕುಟುಂಬಿನಾಂ ದರಿದ್ರದಲನೋಪಾಯಮಂಜಸೈವ ಧನಪ್ರದಂ. ಶಿವ ಉವಾಚ ಪೂಜಯನ್ ಪಾರ್ವತೀ ವಾಕ್ಯಮಿದಮಾಹ ಮಹೇಶ್ವರಃ ಉಚಿತಂ ಜಗದಂಬಾಸೀ ತವ ಭೂತಾನುಕಂಪಯಾ. ಸಸೀತಂ ಸಾನುಜಂ ರಾಮಂ ಸಾಂಜನೇಯಂ ಸಹಾನುಗಂ ಪ್ರಣಮ್ಯ ಪರಮಾನಂದಂ ವಕ್ಷ್ಯೇಹಂ ಸ್ತೋತ್ರಮುತ್ತಮಂ. ಧನದಂ ಶ್ರದ್ಧಾನಾನಾಂ ಸದ್ಯಃ ಸುಲಭಕಾರಕಂ ಯೋಗಕ್ಷೇಮಕರಂ ಸತ್ಯಂ ಸತ್ಯಮೇವಾವಚೋ ಮಮ. ಪಠಂತಃ ಪಾಠಯಂತೋಪಿ ಬ್ರಹ್ಮಣೈರಾಸ್ತಿಕೋತ್ತಮೈಃ ಧನಲಾಭೋ ಭವೇದಾಶು ನಾಶಮೇತಿ ದರಿದ್ರತಾ. ಭೂಭವಾಂಶ ಭವಾಂ ಭೂತ್ಯೈ ಭಕ್ತಿಕಲ್ಪಲತಾಂ ಶುಭಾಂ ಪ್ರಾರ್ಥಯತ್ತಾಂ ಯಥಾ ಕಾಮಂ ಕಾಮಧೇನುಸ್ವರೂಪಿಣೀಂ. ಧನದೇ ಧನದೇ ದೇವಿ ದಾನಶೀಲೆ ದಯಾಕರೆ ತ್ವಂ ಪ್ರಸೀದ ಮಹೇಶಾನಿ ಯದರ್ಥಂ ಪ್ರಾರ್ಥಯಾಮ್ಯಹಂ. ಧರಾಮರಪ್ರಿಯೇ ಪುಣ್ಯೇ ಧನ್ಯೇ ಧನದ ಪೂಜಿತೆ ಸುಧನಂ ಧಾರ್ಮಿಕೇ ದೇಹಿ ಯಜಮಾನಾಯ ಸತ್ವರಂ. ರಮ್ಯೇ ರುದ್ರಪ್ರಿಯೇ ರೂಪೇ ರಾಮರೂಪೇ ರತಿಪ್ರಿಯೇ ಶಿಕೀಸಕಮನೋಮೂರ್ಧೆ ಪ್ರಸೀದ ಪ್ರಣತೆ ಮಯಿ. ಆರಕ್ತಚರಣಾಂ ಭೋಜೆ ಸಿದ್ಧಿ ಸರ್ವಾರ್ಥದಾಯಿಕೆ ದಿವ್ಯಾಂಬರಧರೆ ದಿವ್ಯೇ ದಿವ್ಯಮಾಲಾನುಶೋಭಿತೆ ಸಮಸ್ತಗುಣಸಂಪನ್ನೇ ಸರ್ವಲಕ್ಷಣಲಕ್ಷಿತೆ ಶರಚ್ಚಂದ್ರಮುಖೇ ನೀಲೇ ನೀಲನೀರಜಲೋಚನೆ ಚಂಚರೀಕಚಮೂಚಾರು ಶ್ರೀಹಾರಕುಟಿಲಾಲಕೆ ಮತ್ತೆ ಭಗವತೀ ಮಾತಃ ಕಲಕಂಠರವಾಮೃತೆ ಹಾಸಾವಲೋಕನೈರ್ದಿವ್ಯೈರ್ಭಕ್ತಚಿಂತಾಪಹಾರಿಕೆ ರೂಪಲಾವಣ್ಯತಾರುಣ್ಯ ಕಾರುಣ್ಯ ಗುಣಭಾಜನೆ ಕ್ವಣತ್ಕಂಕಣಮಂಜೀರೇ ಲಸಲ್ಲೀಲಾಕರಾಂಭುಜೆ ರುದ್ರಪ್ರಕಾಶಿತೆ ತತ್ವೇ ಧರ್ಮಾಧರೆ ಧರಾಲಯೇ ಪ್ರಯಚ್ಛ ಯಜಮಾನಾಯ ಧನಂ ಧರ್ಮೇಕಸಾಧನಂ. ಮಾತಸ್ತ್ವಂ ಮೇ ವಿಲಂಬೇನ ದಿಶಸ್ವ ಜಗದಂಬಿಕೆ. ಕೃಪಯಾ ಕರುರಾಗಾರೆ ಪ್ರಾರ್ಥಿತಂ ಕುರು ಮೇ ಶುಭೇ. ವಸುದೇವ ಸುಧಾರೂಪೇ ವಸುವಾಸವ ವಂದಿತೆ ಧನದೇ ಯಜಮಾನಾಯ ವರದೇ ವರದಾ ಭವ. ಬ್ರಹ್ಮಣ್ಯೈರ್ಬ್ರಾಹ್ಮಣೈ ಪೂಜ್ಯೈ ಪಾರ್ವತೀ ಶಿವಶಂಕರೇ. ಸ್ತೋತ್ರಂ ದರಿದ್ರತಾ ವ್ಯಾಧಿಶಮನಂ ಸುಧನಪ್ರದಂ ಶ್ರೀಕರೇ ಶಂಕರೇ ಶ್ರೀದೇ ಪ್ರಸೀದ ಮಯಿ ಕಿಂಕರೇ. ಪಾರ್ವತೀಶ ಪ್ರಸಾದೇನ ಸುರೇಶ ಕಿಂಕರೇರಿತಂ ಶ್ರದ್ಧಯಾ ಯೇ ಪಠಿಷ್ಯಂತಿ ಪಾಠಯಿಷ್ಯಂತಿ ಭಕ್ತಿತಃ. ಸಹಸ್ರಮಯುತಂ ಲಕ್ಷ್ಯಂ ಧನಲಾಭೋ ಭವೇದ್ಧ್ರುವಂ. ಧನದಾಯ ನಮಸ್ತುಭ್ಯಂ ನಿಧಿ ಪದ್ಮಾಧಿಪಾಯ ಚ. ಭವಂತು ತ್ವತ್ಪ್ರಸಾದಾನ್ಮೇ ಧನಧಾನ್ಯಾದಿ ಸಂಪದಃ. ಧನದ ಉವಾಚ. ದೇವೀ ದೇವಮುಪಾಗಮ್ಯ ನೀಲಕಂಠಂ ಮಮ ಪ್ರಿಯಂ. ಕೃಪಯಾ ಪಾರ್ವತೀ ಪ್ರಾಹ ಶಂಕರಂ ಕರುಣಾಕರಂ. ದೇವ್ಯುವಾಚ. ಬ್ರೂಹಿ ವಲ್ಲಭ ಸಾಧೂನಾಂ ದರಿದ್ರಾಣಾಂ ಕುಟುಂಬಿನಾಂ. ದರಿದ್ರದಲನೋಪಾಯಮಂಜಸೈವ ಧನಪ್ರದಂ. ಶಿವ ಉವಾಚ. ಪೂಜಯನ್ ಪಾರ್ವತೀ ವಾಕ್ಯಮಿದಮಾಹ ಮಹೇಶ್ವರಃ. ಉಚಿತಂ ಜಗದಂಬಾಸೀ ತವ ಭೂತಾನುಕಂಪಯಾ. ಸಸೀತಂ ಸಾನುಜಂ ರಾಮಂ ಸಾಂಜನೇಯಂ ಸಹಾನುಗಂ. ಪ್ರಣಮ್ಯ ಪರಮಾನಂದಂ ವಕ್ಷ್ಯೇಹಂ ಸ್ತೋತ್ರಮುತ್ತಮಂ. ಧನದಂ ಶ್ರದ್ಧಾನಾನಾಂ ಸದ್ಯಃ ಸುಲಭಕಾರಕಂ. ಯೋಗಕ್ಷೇಮಕರಂ ಸತ್ಯಂ ಸತ್ಯಮೇವಾವಚೋ ಮಮ. ಪಠಂತಃ ಪಾಠಯಂತೋಪಿ ಬ್ರಹ್ಮಣೈರಾಸ್ತಿಕೋತ್ತಮೈಃ. ಧನಲಾಭೋ ಭವೇದಾಶು ನಾಶಮೇತಿ ದರಿದ್ರತಾ. ಭೂಭವಾಂಶ ಭವಾಂ ಭೂತ್ಯೈ ಭಕ್ತಿಕಲ್ಪಲತಾಂ ಶುಭಾಂ. ಪ್ರಾರ್ಥಯತ್ತಾಂ ಯಥಾ ಕಾಮಂ ಕಾಮಧೇನುಸ್ವರೂಪಿಣೀಂ. ಧನದೇ ಧನದೇ ದೇವಿ ದಾನಶೀಲೆ ದಯಾಕರೆ. ತ್ವಂ ಪ್ರಸೀದ ಮಹೇಶಾನಿ ಯದರ್ಥಂ ಪ್ರಾರ್ಥಯಾಮ್ಯಹಂ. ಧರಾಮರಪ್ರಿಯೇ ಪುಣ್ಯೇ ಧನ್ಯೇ ಧನದ ಪೂಜಿತೆ. ಸುಧನಂ ಧಾರ್ಮಿಕೇ ದೇಹಿ ಯಜಮಾನಾಯ ಸತ್ವರಂ. ರಮ್ಯೇ ರುದ್ರಪ್ರಿಯೇ ರೂಪೇ ರಾಮರೂಪೇ ರತಿಪ್ರಿಯೇ. ಶಿಕೀಸಕಮನೋಮೂರ್ಧೇ ಪ್ರಸೀದ ಪ್ರಣತೆ ಮಯಿ. ಆರಕ್ತಚರಣಾಂ ಭೋಜೆ ಸಿದ್ಧಿ ಸರ್ವಾರ್ಥದಾಯಿಕೆ. ದಿವ್ಯಾಂಬರಧರೆ ದಿವ್ಯೇ ದಿವ್ಯಮಾಲಾನುಶೋಭಿತೆ. ಸಮಸ್ತಗುಣಸಂಪನ್ನೇ ಸರ್ವಲಕ್ಷಣಲಕ್ಷಿತೆ. ಶರಚ್ಚಂದ್ರಮುಖೇ ನೀಲೇ ನೀಲನೀರಜಲೋಚನೆ. ಚಂಚರೀಕಚಮೂಚಾರು ಶ್ರೀಹಾರಕುಟಿಲಾಲಕೆ. ಮತ್ತೆ ಭಗವತೀ ಮಾತಃ ಕಲಕಂಠರವಾಮೃತೆ. ಹಾಸಾವಲೋಕನೈರ್ದಿವ್ಯೈರ್ಭಕ್ತಚಿಂತಾಪಹಾರಿಕೆ. ರೂಪಲಾವಣ್ಯತಾರುಣ್ಯ ಕಾರುಣ್ಯ ಗುಣಭಾಜನೆ. ಕ್ವಣತ್ಕಂಕಣಮಂಜೀರೇ ಲಸಲ್ಲೀಲಾಕರಾಂಭುಜೆ. ರುದ್ರಪ್ರಕಾಶಿತೆ ತತ್ವೇ ಧರ್ಮಾಧರೇ ಧರಾಲಯೇ. ಪ್ರಯಚ್ಛ ಯಜಮಾನಾಯ ಧನಂ ಧರ್ಮೇಕಸಾಧನಂ. ಮಾತಸ್ತ್ವಂ ಮೇ ವಿಲಂಬೇನ ದಿಶಸ್ವ ಜಗದಂಬಿಕೆ. ಕೃಪಯಾ ಕರುರಾಗಾರೆ ಪ್ರಾರ್ಥಿತಂ ಕುರು ಮೇ ಶುಭೇ. ವಸುದೇವ ಸುಧಾರೂಪೇ ವಸುವಾಸವ ವಂದಿತೆ. ಧನದೇ ಯಜಮಾನಾಯ ವರದೇ ವರದಾ ಭವ. ಬ್ರಹ್ಮಣ್ಯೈರ್ಬ್ರಾಹ್ಮಣೈ ಪೂಜ್ಯೈ ಪಾರ್ವತೀ ಶಿವಶಂಕರೇ. ಸ್ತೋತ್ರಂ ದರಿದ್ರತಾ ವ್ಯಾಧಿಶಮನಂ ಸುಧನಪ್ರದಂ ಶ್ರೀಕರೇ ಶಂಕರೇ ಶ್ರೀದೇ ಪ್ರಸೀದ ಮಯಿ ಕಿಂಕರೇ. ಪಾರ್ವತೀಶ ಪ್ರಸಾದೇನ ಸುರೇಶ ಕಿಂಕರೇರಿತಂ. ಶ್ರದ್ಧಯಾ ಯೇ ಪಠಿಷ್ಯಂತಿ ಪಾಠಯಿಷ್ಯಂತಿ ಭಕ್ತಿತಃ. ಸಹಸ್ರಮಯುತಂ ಲಕ್ಷ್ಯಂ ಧನಲಾಭೋ ಭವೇದ್ಧ್ರುವಂ. ಧನದಾಯ ನಮಸ್ತುಭ್ಯಂ ನಿಧಿ ಪದ್ಮಾಧಿಪಾಯ ಚ. ಭವಂತು ತ್ವತ್ಪ್ರಸಾದಾನ್ಮೇ ಧನಧಾನ್ಯಾದಿ ಸಂಪದಃ. ಧನದ ಉವಾಚ. ದೇವೀ ದೇವಮುಪಾಗಮ್ಯ ನೀಲಕಂಠಂ ಮಮ ಪ್ರಿಯಂ. ಕೃಪಯಾ ಪಾರ್ವತೀ ಪ್ರಾಹ ಶಂಕರಂ ಕರುಣಾಕರಂ. ದೇವ್ಯುವಾಚ. ಬ್ರೂಹಿ ವಲ್ಲಭ ಸಾಧೂನಾಂ ದರಿದ್ರಾಣಾಂ ಕುಟುಂಬಿನಾಂ ದರಿದ್ರದಲನೋಪಾಯಮಂಜಸೈವ ಧನಪ್ರದಂ. ಶಿವ ಉವಾಚ ಪೂಜಯನ್ ಪಾರ್ವತೀ ವಾಕ್ಯಮಿದಮಾಹ ಮಹೇಶ್ವರಃ ಉಚಿತಂ ಜಗದಂಬಾಸೀ ತವ ಭೂತಾನುಕಂಪಯಾ. ಸಸೀತಂ ಸಾನುಜಂ ರಾಮಂ ಸಾಂಜನೇಯಂ ಸಹಾನುಗಂ ಪ್ರಣಮ್ಯ ಪರಮಾನಂದಂ ವಕ್ಷ್ಯೇಹಂ ಸ್ತೋತ್ರಮುತ್ತಮಂ. ಧನದಂ ಶ್ರದ್ಧಾನಾನಾಂ ಸದ್ಯಃ ಸುಲಭಕಾರಕಂ ಯೋಗಕ್ಷೇಮಕರಂ ಸತ್ಯಂ ಸತ್ಯಮೇವಾವಚೋ ಮಮ. ಪಠಂತಃ ಪಾಠಯಂತೋಪಿ ಬ್ರಹ್ಮಣೈರಾಸ್ತಿಕೋತ್ತಮೈಃ ಧನಲಾಭೋ ಭವೇದಾಶು ನಾಶಮೇತಿ ದರಿದ್ರತಾ. ಭೂಭವಾಂಶ ಭವಾಂ ಭೂತ್ಯೈ ಭಕ್ತಿಕಲ್ಪಲತಾಂ ಶುಭಾಂ ಪ್ರಾರ್ಥಯತ್ತಾಂ ಯಥಾ ಕಾಮಂ ಕಾಮಧೇನುಸ್ವರೂಪಿಣೀಂ. ಧನದೇ ಧನದೇ ದೇವಿ ದಾನಶೀಲೆ ದಯಾಕರೆ ತ್ವಂ ಪ್ರಸೀದ ಮಹೇಶಾನಿ ಯದರ್ಥಂ ಪ್ರಾರ್ಥಯಾಮ್ಯಹಂ. ಧರಾಮರಪ್ರಿಯೇ ಪುಣ್ಯೇ ಧನ್ಯೇ ಧನದ ಪೂಜಿತೆ ಸುಧನಂ ಧಾರ್ಮಿಕೇ ದೇಹಿ ಯಜಮಾನಾಯ ಸತ್ವರಂ. ರಮ್ಯೇ ರುದ್ರಪ್ರಿಯೇ ರೂಪೇ ರಾಮರೂಪೇ ರತಿಪ್ರಿಯೇ ಶಿಕೀಸಕಮನೋಮೂರ್ಧೆ ಪ್ರಸೀದ ಪ್ರಣತೆ ಮಯಿ. ಆರಕ್ತಚರಣಾಂ ಭೋಜೆ ಸಿದ್ಧಿ ಸರ್ವಾರ್ಥದಾಯಿಕೆ ದಿವ್ಯಾಂಬರಧರೆ ದಿವ್ಯೇ ದಿವ್ಯಮಾಲಾನುಶೋಭಿತೆ ಸಮಸ್ತಗುಣಸಂಪನ್ನೇ ಸರ್ವಲಕ್ಷಣಲಕ್ಷಿತೆ ಶರಚ್ಚಂದ್ರಮುಖೇ ನೀಲೇ ನೀಲನೀರಜಲೋಚನೆ ಚಂಚರೀಕಚಮೂಚಾರು ಶ್ರೀಹಾರಕುಟಿಲಾಲಕೆ ಮತ್ತೆ ಭಗವತೀ ಮಾತಃ ಕಲಕಂಠರವಾಮೃತೆ ಹಾಸಾವಲೋಕನೈರ್ದಿವ್ಯೈರ್ಭಕ್ತಚಿಂತಾಪಹಾರಿಕೆ ರೂಪಲಾವಣ್ಯತಾರುಣ್ಯ ಕಾರುಣ್ಯ ಗುಣಭಾಜನೆ ಕ್ವಣತ್ಕಂಕಣಮಂಜೀರೇ ಲಸಲ್ಲೀಲಾಕರಾಂಭುಜೆ ರುದ್ರಪ್ರಕಾಶಿತೆ ತತ್ವೇ ಧರ್ಮಾಧರೇ ಧರಾಲಯೇ ಪ್ರಯಚ್ಛ ಯಜಮಾನಾಯ ಧನಂ ಧರ್ಮೇಕಸಾಧನಂ. ಮಾತಸ್ತ್ವಂ ಮೇ ವಿಲಂಬೇನ ದಿಶಸ್ವ ಜಗದಂಬಿಕೆ ಕೃಪಯಾ ಕರುರಾಗಾರೆ ಪ್ರಾರ್ಥಿತಂ ಕುರು ಮೇ ಶುಭೇ. ವಸುದೇವಸುಧಾರೂಪೇ ವಸುವಾಸವವಂದಿತೆ ಧನದೇ ಯಜಮಾನಾಯ ವರದೇ ವರದಾ ಭವ. ಬ್ರಹ್ಮಣ್ಯೈರ್ಬ್ರಾಹ್ಮಣೈ ಪೂಜ್ಯೈ ಪಾರ್ವತೀ ಶಿವಶಂಕರೇ ಸ್ತೋತ್ರಂ ದರಿದ್ರತಾ ವ್ಯಾಧಿಶಮನಂ ಸುಧನಪ್ರದಂ ಶ್ರೀಕರೇ ಶಂಕರೇ ಶ್ರೀದೇ ಪ್ರಸೀದ ಮಯಿ ಕಿಂಕರೇ. ಪಾರ್ವತೀಶ ಪ್ರಸಾದೇನ ಸುರೇಶ ಕಿಂಕರೇರಿತಂ ಶ್ರದ್ಧಯಾ ಯೇ ಪಠಿಷ್ಯಂತಿ ಪಾಠಯಿಷ್ಯಂತಿ ಭಕ್ತಿತಃ ಸಹಸ್ರಮಯುತಂ ಲಕ್ಷ್ಯಂ ಧನಲಾಭೋ ಭವೇದ್ಧ್ರುವಂ. ಧನದಾಯ ನಮಸ್ತುಭ್ಯಂ ನಿಧಿ ಪದ್ಮಾಧಿಪಾಯ ಚ ಭವಂತು ತ್ವತ್ಪ್ರಸಾದಾನ್ಮೇ ಧನಧಾನ್ಯಾದಿ ಸಂಪದಃ. ಧನದ ಉವಾಚ ದೇವೀ ದೇವಮುಪಾಗಮ್ಯ ನೀಲಕಂಠಂ ಮಮ ಪ್ರಿಯಂ ಕೃಪಯಾ ಪಾರ್ವತೀ ಪ್ರಾಹ ಶಂಕರಂ ಕರುಣಾಕರಂ. ದೇವ್ಯುವಾಚ ಬ್ರೂಹಿ ವಲ್ಲಭ ಸಾಧೂನಾಂ ದರಿದ್ರಾಣಾಂ ಕುಟುಂಬಿನಾಂ ದರಿದ್ರದಲನೋಪಾಯಮಂಜಸೈವ ಧನಪ್ರದಂ. ಶಿವ ಉವಾಚ ಪೂಜಯನ್ ಪಾರ್ವತೀ ವಾಕ್ಯಮಿದಮಾಹ ಮಹೇಶ್ವರಃ ಉಚಿತಂ ಜಗದಂಬಾಸೀ ತವ ಭೂತಾನುಕಂಪಯಾ. ಸಸೀತಂ ಸಾನುಜಂ ರಾಮಂ ಸಾಂಜನೇಯಂ ಸಹಾನುಗಂ ಪ್ರಣಮ್ಯ ಪರಮಾನಂದಂ ವಕ್ಷ್ಯೇಹಂ ಸ್ತೋತ್ರಮುತ್ತಮಂ. ಧನದಂ ಶ್ರದ್ಧಾನಾನಾಂ ಸದ್ಯಃ ಸುಲಭಕಾರಕಂ ಯೋಗಕ್ಷೇಮಕರಂ ಸತ್ಯಂ ಸತ್ಯಮೇವಾವಚೋ ಮಮ. ಪಠಂತಃ ಪಾಠಯಂತೋಪಿ ಬ್ರಹ್ಮಣೈರಾಸ್ತಿಕೋತ್ತಮೈಃ ಧನಲಾಭೋ ಭವೇದಾಶು ನಾಶಮೇತಿ ದರಿದ್ರತಾ. ಭೂಭವಾಂಶ ಭವಾಂ ಭೂತ್ಯೈ ಭಕ್ತಿಕಲ್ಪಲತಾಂ ಶುಭಾಂ ಪ್ರಾರ್ಥಯತ್ತಾಂ ಯಥಾ ಕಾಮಂ ಕಾಮಧೇನುಸ್ವರೂಪಿಣೀಂ. ಧನದೇ ಧನದೇ ದೇವಿ ದಾನಶೀಲೆ ದಯಾಕರೆ. ತ್ವಂ ಪ್ರಸೀದ ಮಹೇಶಾನಿ ಯದರ್ಥಂ ಪ್ರಾರ್ಥಯಾಮ್ಯಹಂ ಧರಾಮರಪ್ರಿಯೇ ಪುಣ್ಯೇ ಧನ್ಯೇ ಧನದ ಪೂಜಿತೆ ಸುಧನಂ ಧಾರ್ಮಿಕೇ ದೇಹಿ ಯಜಮಾನಾಯ ಸತ್ವರಂ ರಮ್ಯೇ ರುದ್ರಪ್ರಿಯೇ ರೂಪೇ ರಾಮರೂಪೇ ರತಿಪ್ರಿಯೇ ಶಿಕೀಸಕಮನೋಮೂರ್ಧೆ ಪ್ರಸೀದ ಪ್ರಣತೆ ಮಯಿ ಆರಕ್ತಚರಣಾಂಭೋಜೆ ಸಿದ್ಧಿ ಸರ್ವಾರ್ಥದಾಯಿಕೆ ದಿವ್ಯಾಂಬರಧರೆ ದಿವ್ಯೇ ದಿವ್ಯಮಾಲಾನುಶೋಭಿತೆ ಸಮಸ್ತಗುಣಸಂಪನ್ನೆ ಸರ್ವಲಕ್ಷಣಲಕ್ಷಿತೆ ಶರಚ್ಚಂದ್ರಮುಖೇ ನೀಲೇ ನೀಲನೀರಜಲೋಚನೆ ಚಂಚರೀಕಚಮೂಚಾರು ಶ್ರೀಹಾರಕುಟಿಲಾಲಕೆ ಮತ್ತೆ ಭಗವತಿ ಮಾತಃ ಕಲಕಂಠರವಾಮೃತೆ ಹಾಸಾವಲೋಕನೈರ್ದಿವ್ಯೈರ್ಭಕ್ತಚಿಂತಾಪಹಾರಿಕೆ ರೂಪಲಾವಣ್ಯತಾರುಣ್ಯ ಕಾರುಣ್ಯ ಗುಣಭಾಜನೆ ಕ್ವಣತ್ಕಂಕಣಮಂಜೀರೇ ಲಸಲ್ಲೀಲಾಕರಾಂಭುಜೆ ರುದ್ರಪ್ರಕಾಶಿತೆ ತತ್ವೇ ಧರ್ಮಾಧರೇ ಧರಾಲಯೇ ಪ್ರಯಚ್ಛ ಯಜಮಾನಾಯ ಧನಂ ಧರ್ಮೇಕಸಾಧನಂ ಮಾತಸ್ತ್ವಂ ಮೇ ವಿಲಂಬೇನ ದಿಶಸ್ವ ಜಗದಂಬಿಕೆ ಕೃಪಯಾ ಕರುರಾಗಾರೆ ಪ್ರಾರ್ಥಿತಂ ಕುರು ಮೇ ಶುಭೇ ವಸುದೇವಸುಧಾರೂಪೇ ವಸುವಾಸವವಂದಿತೆ ಧನದೇ ಯಜಮಾನಾಯ ವರದೇ ವರದಾ ಭವ ಬ್ರಹ್ಮಣ್ಯೈರ್ಬ್ರಾಹ್ಮಣೈ ಪೂಜ್ಯೈ ಪಾರ್ವತೀ ಶಿವಶಂಕರೇ ಸ್ತೋತ್ರಂ ದರಿದ್ರತಾ ವ್ಯಾಧಿಶಮನಂ ಸುಧನಪ್ರದಂ ಶ್ರೀಕರೇ ಶಂಕರೇ ಶ್ರೀದೇ ಪ್ರಸೀದ ಮಯಿ ಕಿಂಕರೇ ಪಾರ್ವತೀಶ ಪ್ರಸಾದೇನ ಸುರೇಶ ಕಿಂಕರೇರಿತಂ ಶ್ರದ್ಧಯಾ ಯೇ ಪಠಿಷ್ಯಂತಿ ಪಾಠಯಿಷ್ಯಂತಿ ಭಕ್ತಿತಃ ಸಹಸ್ರಮಯುತಂ ಲಕ್ಷ್ಯಂ ಧನಲಾಭೋ ಭವೇದ್ಧ್ರುವಂ ಧನದಾಯ ನಮಸ್ತುಭ್ಯಂ ನಿಧಿ ಪದ್ಮಾಧಿಪಾಯ ಚ ಭವಂತು ತ್ವತ್ಪ್ರಸಾದಾನ್ಮೇ ಧನಧಾನ್ಯಾದಿ ಸಂಪದಃ. ಧನದ ಉವಾಚ ದೇವೀ ದೇವಮುಪಾಗಮ್ಯ ನೀಲಕಂಠಂ ಮಮ ಪ್ರಿಯಂ ಕೃಪಯಾ ಪಾರ್ವತೀ ಪ್ರಾಹ ಶಂಕರಂ ಕರುಣಾಕರಂ. ದೇವ್ಯುವಾಚ ಬ್ರೂಹಿ ವಲ್ಲಭ ಸಾಧೂನಾಂ ದರಿದ್ರಾಣಾಂ ಕುಟುಂಬಿನಾಂ ದರಿದ್ರದಲನೋಪಾಯಮಂಜಸೈವ ಧನಪ್ರದಂ. ಶಿವ ಉವಾಚ ಪೂಜಯನ್ ಪಾರ್ವತೀ ವಾಕ್ಯಮಿದಮಾಹ ಮಹೇಶ್ವರಃ ಉಚಿತಂ ಜಗದಂಬಾಸೀ ತವ ಭೂತಾನುಕಂಪಯಾ. ಸಸೀತಂ ಸಾನುಜಂ ರಾಮಂ ಸಾಂಜನೇಯಂ ಸಹಾನುಗಂ ಪ್ರಣಮ್ಯ ಪರಮಾನಂದಂ ವಕ್ಷ್ಯೇಹಂ ಸ್ತೋತ್ರಮುತ್ತಮಂ. ಧನದಂ ಶ್ರದ್ಧಾನಾನಾಂ ಸದ್ಯಃ ಸುಲಭಕಾರಕಂ ಯೋಗಕ್ಷೇಮಕರಂ ಸತ್ಯಂ ಸತ್ಯಮೇವಾವಚೋ ಮಮ. ಪಠಂತಃ ಪಾಠಯಂತೋಪಿ ಬ್ರಹ್ಮಣೈರಾಸ್ತಿಕೋತ್ತಮೈಃ ಧನಲಾಭೋ ಭವೇದಾಶು ನಾಶಮೇತಿ ದರಿದ್ರತಾ. ಭೂಭವಾಂಶ ಭವಾಂ ಭೂತ್ಯೈ ಭಕ್ತಿಕಲ್ಪಲತಾಂ ಶುಭಾಂ ಪ್ರಾರ್ಥಯತ್ತಾಂ ಯಥಾ ಕಾಮಂ ಕಾಮಧೇನುಸ್ವರೂಪಿಣೀಂ. ಧನದೇ ಧನದೇ ದೇವಿ ದಾನಶೀಲೆ ದಯಾಕರೆ ತ್ವಂ ಪ್ರಸೀದ ಮಹೇಶಾನಿ ಯದರ್ಥಂ ಪ್ರಾರ್ಥಯಾಮ್ಯಹಂ. ಧರಾಮರಪ್ರಿಯೇ ಪುಣ್ಯೇ ಧನ್ಯೇ ಧನದ ಪೂಜಿತೆ ಸುಧನಂ ಧಾರ್ಮಿಕೇ ದೇಹಿ ಯಜಮಾನಾಯ ಸತ್ವರಂ. ರಮ್ಯೇ ರುದ್ರಪ್ರಿಯೇ ರೂಪೇ ರಾಮರೂಪೇ ರತಿಪ್ರಿಯೇ ಶಿಕೀಸಕಮನೋಮೂರ್ಧೆ ಪ್ರಸೀದ ಪ್ರಣತೆ ಮಯಿ ಆರಕ್ತಚರಣಾಂಭೋಜೆ ಸಿದ್ಧಿ ಸರ್ವಾರ್ಥದಾಯಿಕೆ ದಿವ್ಯಾಂಬರಧರೆ ದಿವ್ಯೇ ದಿವ್ಯಮಾಲಾನುಶೋಭಿತೆ ಸಮಸ್ತಗುಣಸಂಪನ್ನೆ ಸರ್ವಲಕ್ಷಣಲಕ್ಷಿತೆ ಶರಚ್ಚಂದ್ರಮುಖೇ ನೀಲೇ ನೀಲನೀರಜಲೋಚನೆ ಚಂಚರೀಕಚಮೂಚಾರು ಶ್ರೀಹಾರಕುಟಿಲಾಲಕೆ ಮತ್ತೆ ಭಗವತಿ ಮಾತಃ ಕಲಕಂಠರವಾಮೃತೆ ಹಾಸಾವಲೋಕನೈರ್ದಿವ್ಯೈರ್ಭಕ್ತಚಿಂತಾಪಹಾರಿಕೆ ರೂಪಲಾವಣ್ಯತಾರುಣ್ಯ ಕಾರುಣ್ಯ ಗುಣಭಾಜನೆ. ಕ್ವಣತ್ಕಂಕಣಮಂಜೀರೇ ಲಸಲ್ಲೀಲಾಕರಾಂಭುಜೇ ರುದ್ರಪ್ರಕಾಶಿತೆ ತತ್ವೇ ಧರ್ಮಾಧರೇ ಧರಾಲಯೇ ಪ್ರಯಚ್ಛ ಯಜಮಾನಾಯ ಧನಂ ಧರ್ಮೇಕಸಾಧನಂ ಮಾತಸ್ತ್ವಂ ಮೇ ವಿಲಂಬೇನ ದಿಶಸ್ವ ಜಗದಂಬಿಕೆ ಕೃಪಯಾ ಕರುರಾಗಾರೆ ಪ್ರಾರ್ಥಿತಂ ಕುರು ಮೇ ಶುಭೇ ವಸುದೇವ ಸುಧಾರೂಪೇ ವಸುವಾಸವ ವಂದಿತೆ ಧನದೇ ಯಜಮಾನಾಯ ವರದೇ ವರದಾ ಭವ ಬ್ರಹ್ಮಣ್ಯೈರ್ಬ್ರಾಹ್ಮಣೈ ಪೂಜ್ಯೈ ಪಾರ್ವತೀ ಶಿವಶಂಕರೇ ಸ್ತೋತ್ರಂ ದರಿದ್ರತಾವ್ಯಾಧಿಶಮನಂ ಸುಧನಪ್ರದಂ ಶ್ರೀಕರೇ ಶಂಕರೇ ಶ್ರೀದೇ ಪ್ರಸೀದ ಮಯಿ ಕಿಂಕರೇ ಪಾರ್ವತೀಶ ಪ್ರಸಾದೇನ ಸುರೇಶ ಕಿಂಕರೇರಿತಂ ಶ್ರದ್ಧಯಾ ಯೇ ಪಠಿಷ್ಯಂತಿ ಪಾಠಯಿಷ್ಯಂತಿ ಭಕ್ತಿತಃ ಸಹಸ್ರಮಯುತಂ ಲಕ್ಷ್ಯಂ ಧನಲಾಭೋ ಭವೇದ್ಧ್ರುವಂ ಧನದಾಯ ನಮಸ್ತುಭ್ಯಂ ನಿಧಿಪದ್ಮಾಧಿಪಾಯ ಚ ಭವಂತು ತ್ವತ್ಪ್ರಸಾದಾನ್ಮೇ ಧನಧಾನ್ಯಾದಿಸಂಪದಃ. ಧನದ ಉವಾಚ ದೇವಿ ದೇವಮುಪಾಗಮ್ಯ ನೀಲಕಂಠಂ ಮಮ ಪ್ರಿಯಂ ಕೃಪಯಾ ಪಾರ್ವತೀ ಪ್ರಾಹ ಶಂಕರಂ ಕರುಣಾಕರಂ. ದೇವ್ಯುವಾಚ ಬ್ರೂಹಿ ವಲ್ಲಭ ಸಾಧೂನಾಂ ದರಿದ್ರಾಣಾಂ ಕುಟುಂಬಿನಾಂ ದರಿದ್ರದಲನೋಪಾಯಮಂಜಸೈವ ಧನಪ್ರದಂ. ಶಿವ ಉವಾಚ ಪೂಜಯನ್ ಪಾರ್ವತೀ ವಾಕ್ಯಮಿದಮಾಹ ಮಹೇಶ್ವರಃ ಉಚಿತಂ ಜಗದಂಬಾಸೀ ತವ ಭೂತಾನುಕಂಪಯಾ. ಸಸೀತಂ ಸಾನುಜಂ ರಾಮಂ ಸಾಂಜನೇಯಂ ಸಹಾನುಗಂ ಪ್ರಣಮ್ಯ ಪರಮಾನಂದಂ ವಕ್ಷ್ಯೇಹಂ ಸ್ತೋತ್ರಮುತ್ತಮಂ. ಧನದಂ ಶ್ರದ್ಧಾನಾನಾಂ ಸದ್ಯಃ ಸುಲಭಕಾರಕಂ ಯೋಗಕ್ಷೇಮಕರಂ ಸತ್ಯಂ ಸತ್ಯಮೇವಾವಚೋ ಮಮ. ಪಠಂತಃ ಪಾಠಯಂತೋಪಿ ಬ್ರಹ್ಮಣೈರಾಸ್ತಿಕೋತ್ತಮೈಃ ಧನಲಾಭೋ ಭವೇದಾಶು ನಾಶಮೇತಿ ದರಿದ್ರತಾ. ಭೂಭವಾಂಶ ಭವಾಂ ಭೂತ್ಯೈ ಭಕ್ತಿಕಲ್ಪಲತಾಂ ಶುಭಾಂ ಪ್ರಾರ್ಥಯತ್ತಾಂ ಯಥಾ ಕಾಮಂ ಕಾಮಧೇನುಸ್ವರೂಪಿಣೀಂ. ಧನದೇ ಧನದೇ ದೇವಿ ದಾನಶೀಲೆ ದಯಾಕರೆ ತ್ವಂ ಪ್ರಸೀದ ಮಹೇಶಾನಿ ಯದರ್ಥಂ ಪ್ರಾರ್ಥಯಾಮ್ಯಹಂ. ಧರಾಮರಪ್ರಿಯೇ ಪುಣ್ಯೇ ಧನ್ಯೇ ಧನದ ಪೂಜಿತೆ ಸುಧನಂ ಧಾರ್ಮಿಕೇ ದೇಹಿ ಯಜಮಾನಾಯ ಸತ್ವರಂ. ರಮ್ಯೇ ರುದ್ರಪ್ರಿಯೇ ರೂಪೇ ರಾಮರೂಪೇ ರತಿಪ್ರಿಯೇ ಶಿಕೀಸಕಮನೋಮೂರ್ಧೇ ಪ್ರಸೀದ ಪ್ರಣತೆ ಮಯಿ. ಆರಕ್ತಚರಣಾಂ ಭೋಜೆ ಸಿದ್ಧಿ ಸರ್ವಾರ್ಥದಾಯಿಕೆ ದಿವ್ಯಾಂಬರಧರೆ ದಿವ್ಯೇ ದಿವ್ಯಮಾಲಾನುಶೋಭಿತೆ ಸಮಸ್ತಗುಣಸಂಪನ್ನೇ ಸರ್ವಲಕ್ಷಣಲಕ್ಷಿತೆ ಶರಚ್ಚಂದ್ರಮುಖೇ ನೀಲೇ ನೀಲನೀರಜಲೋಚನೆ ಚಂಚರೀಕಚಮೂಚಾರು ಶ್ರೀಹಾರಕುಟಿಲಾಲಕೆ ಮತ್ತೆ ಭಗವತೀ ಮಾತಃ ಕಲಕಂಠರವಾಮೃತೆ ಹಾಸಾವಲೋಕನೈರ್ದಿವ್ಯೈರ್ಭಕ್ತಚಿಂತಾಪಹಾರಿಕೆ ರೂಪಲಾವಣ್ಯತಾರುಣ್ಯ ಕಾರುಣ್ಯ ಗುಣಭಾಜನೆ ಕ್ವಣತ್ಕಂಕಣಮಂಜೀರೇ ಲಸಲ್ಲೀಲಾಕರಾಂಭುಜೆ ರುದ್ರಪ್ರಕಾಶಿತೆ ತತ್ವೇ ಧರ್ಮಾಧರೇ ಧರಾಲಯೇ ಪ್ರಯಚ್ಛ ಯಜಮಾನಾಯ ಧನಂ ಧರ್ಮೇಕಸಾಧನಂ ಮಾತಸ್ತ್ವಂ ಮೇ ವಿಲಂಬೇನ ದಿಶಸ್ವ ಜಗದಂಬಿಕೆ ಕೃಪಯಾ ಕರುರಾಗಾರೆ ಪ್ರಾರ್ಥಿತಂ ಕುರು ಮೇ ಶುಭೇ ವಸುದೇವ ಸುಧಾರೂಪೇ ವಸುವಾಸವ ವಂದಿತೆ ಧನದೇ ಯಜಮಾನಾಯ ವರದೇ ವರದಾ ಭವ ಬ್ರಹ್ಮಣ್ಯೈರ್ಬ್ರಾಹ್ಮಣೈ ಪೂಜ್ಯೈ ಪಾರ್ವತೀ ಶಿವಶಂಕರೇ ಸ್ತೋತ್ರಂ ದರಿದ್ರತಾವ್ಯಾಧಿಶಮನಂ ಸುಧನಪ್ರದಂ ಶ್ರೀಕರೇ ಶಂಕರೇ ಶ್ರೀದೇ ಪ್ರಸೀದ ಮಯಿ ಕಿಂಕರೇ ಪಾರ್ವತೀಶ ಪ್ರಸಾದೇನ ಸುರೇಶ ಕಿಂಕರೇರಿತಂ ಶ್ರದ್ಧಯಾ ಯೇ ಪಠಿಷ್ಯಂತಿ ಪಾಠಯಿಷ್ಯಂತಿ ಭಕ್ತಿತಃ ಸಹಸ್ರಮಯುತಂ ಲಕ್ಷ್ಯಂ ಧನಲಾಭೋ ಭವೇದ್ಧ್ರುವಂ. ಧನದಾಯ ನಮಸ್ತುಭ್ಯಂ ನಿಧಿಪದ್ಮಾಧಿಪಾಯ ಚ. ಭವಂತು ತ್ವತ್ಪ್ರಸಾದಾನ್ಮೇ ಧನಧಾನ್ಯಾದಿಸಂಪದಃ. ಧನದ ಉವಾಚ ದೇವೀ ದೇವಮುಪಾಗಮ್ಯ ನೀಲಕಂಠಂ ಮಮ ಪ್ರಿಯಂ ಕೃಪಯಾ ಪಾರ್ವತೀ ಪ್ರಾಹ ಶಂಕರಂ ಕರುಣಾಕರಂ. ದೇವ್ಯುವಾಚ ಬ್ರೂಹಿ ವಲ್ಲಭ ಸಾಧೂನಾಂ ದರಿದ್ರಾಣಾಂ ಕುಟುಂಬಿನಾಂ ದರಿದ್ರದಲನೋಪಾಯಮಂಜಸೈವ ಧನಪ್ರದಂ. ಶಿವ ಉವಾಚ ಪೂಜಯನ್ ಪಾರ್ವತೀ ವಾಕ್ಯಮಿದಮಾಹ ಮಹೇಶ್ವರಃ ಉಚಿತಂ ಜಗದಂಬಾಸೀ ತವ ಭೂತಾನುಕಂಪಯಾ. ಸಸೀತಂ ಸಾನುಜಂ ರಾಮಂ ಸಾಂಜನೇಯಂ ಸಹಾನುಗಂ ಪ್ರಣಮ್ಯ ಪರಮಾನಂದಂ ವಕ್ಷ್ಯೇಹಂ ಸ್ತೋತ್ರಮುತ್ತಮಂ. ಧನದಂ ಶ್ರದ್ಧಾನಾನಾಂ ಸದ್ಯಃ ಸುಲಭಕಾರಕಂ ಯೋಗಕ್ಷೇಮಕರಂ ಸತ್ಯಂ ಸತ್ಯಮೇವಾವಚೋ ಮಮ. ಪಠಂತಃ ಪಾಠಯಂತೋಪಿ ಬ್ರಹ್ಮಣೈರಾಸ್ತಿಕೋತ್ತಮೈಃ ಧನಲಾಭೋ ಭವೇದಾಶು ನಾಶಮೇತಿ ದರಿದ್ರತಾ. ಭೂಭವಾಂಶ ಭವಾಂ ಭೂತ್ಯೈ ಭಕ್ತಿಕಲ್ಪಲತಾಂ ಶುಭಾಂ ಪ್ರಾರ್ಥಯತ್ತಾಂ ಯಥಾ ಕಾಮಂ ಕಾಮಧೇನುಸ್ವರೂಪಿಣೀಂ. ಧನದೇ ಧನದೇ ದೇವಿ ದಾನಶೀಲೆ ದಯಾಕರೆ ತ್ವಂ ಪ್ರಸೀದ ಮಹೇಶಾನಿ ಯದರ್ಥಂ ಪ್ರಾರ್ಥಯಾಮ್ಯಹಂ. ಧರಾಮರಪ್ರಿಯೇ ಪುಣ್ಯೇ ಧನ್ಯೇ ಧನದ ಪೂಜಿತೆ ಸುಧನಂ ಧಾರ್ಮಿಕೇ ದೇಹಿ ಯಜಮಾನಾಯ ಸತ್ವರಂ. ರಮ್ಯೇ ರುದ್ರಪ್ರಿಯೇ ರೂಪೇ ರಾಮರೂಪೇ ರತಿಪ್ರಿಯೇ ಶಿಕೀಸಕಮನೋಮೂರ್ಧೆ ಪ್ರಸೀದ ಪ್ರಣತೆ ಮಯಿ. ಆರಕ್ತಚರಣಾಂ ಭೋಜೆ ಸಿದ್ಧಿ ಸರ್ವಾರ್ಥದಾಯಿಕೆ ದಿವ್ಯಾಂಬರಧರೆ ದಿವ್ಯೇ ದಿವ್ಯಮಾಲಾನುಶೋಭಿತೆ ಸಮಸ್ತಗುಣಸಂಪನ್ನೆ ಸರ್ವಲಕ್ಷಣಲಕ್ಷಿತೆ ಶರಚ್ಚಂದ್ರಮುಖೇ ನೀಲೇ ನೀಲನೀರಜಲೋಚನೆ ಚಂಚರೀಕಚಮೂಚಾರು ಶ್ರೀಹಾರಕುಟಿಲಾಲಕೆ ಮತ್ತೆ ಭಗವತೀ ಮಾತಃ ಕಲಕಂಠರವಾಮೃತೆ ಹಾಸಾವಲೋಕನೈರ್ದಿವ್ಯೈರ್ಭಕ್ತಚಿಂತಾಪಹಾರಿಕೆ ರೂಪಲಾವಣ್ಯತಾರುಣ್ಯ ಕಾರುಣ್ಯ ಗುಣಭಾಜನೆ ಕ್ವಣತ್ಕಂಕಣಮಂಜೀರೇ ಲಸಲ್ಲೀಲಾಕರಾಂಭುಜೆ ರುದ್ರಪ್ರಕಾಶಿತೆ ತತ್ವೇ ಧರ್ಮಾಧರೆ ಧರಾಲಯೇ ಪ್ರಯಚ್ಛ ಯಜಮಾನಾಯ ಧನಂ ಧರ್ಮೇಕಸಾಧನಂ. ಮಾತಸ್ತ್ವಂ ಮೇ ವಿಲಂಬೇನ ದಿಶಸ್ವ ಜಗದಂಬಿಕೆ ಕೃಪಯಾ ಕರುರಾಗಾರೆ ಪ್ರಾರ್ಥಿತಂ ಕುರು ಮೇ ಶುಭೇ. ವಸುದೇವ ಸುಧಾರೂಪೇ ವಸುವಾಸವ ವಂದಿತೆ ಧನದೇ ಯಜಮಾನಾಯ ವರದೇ ವರದಾ ಭವ. ಬ್ರಹ್ಮಣ್ಯೈರ್ಬ್ರಾಹ್ಮಣೈ ಪೂಜ್ಯೈ ಪಾರ್ವತೀ ಶಿವಶಂಕರೇ ಸ್ತೋತ್ರಂ ದರಿದ್ರತಾ ವ್ಯಾಧಿಶಮನಂ ಸುಧನಪ್ರದಂ ಶ್ರೀಕರೇ ಶಂಕರೇ ಶ್ರೀದೇ ಪ್ರಸೀದ ಮಯಿ ಕಿಂಕರೇ. ಪಾರ್ವತೀಶ ಪ್ರಸಾದೇನ ಸುರೇಶ ಕಿಂಕರೇರಿತಂ ಶ್ರದ್ಧಯಾ ಯೇ ಪಠಿಷ್ಯಂತಿ ಪಾಠಯಿಷ್ಯಂತಿ ಭಕ್ತಿತಃ ಸಹಸ್ರಮಯುತಂ ಲಕ್ಷ್ಯಂ ಧನಲಾಭೋ ಭವೇದ್ಧ್ರುವಂ. ಧನದಾಯ ನಮಸ್ತುಭ್ಯಂ ನಿಧಿ ಪದ್ಮಾದಿಪಾಯ ಚ ಭವಂತು ತ್ವತ್ಪ್ರಸಾದಾನ್ಮೇ ಧನಧಾನ್ಯಾದಿಸಂಪದಃ. ಧನದ ಉವಾಚ ದೇವೀ ದೇವಮುಪಾಗಮ್ಯ ನೀಲಕಂಠಂ ಮಮ ಪ್ರಿಯಂ ಕೃಪಯಾ ಪಾರ್ವತೀ ಪ್ರಾಹ ಶಂಕರಂ ಕರುಣಾಕರಂ. ದೇವ್ಯುವಾಚ ಬ್ರೂಹಿ ವಲ್ಲಭ ಸಾಧೂನಾಂ ದರಿದ್ರಾಣಾಂ ಕುಟುಂಬಿನಾಂ ದರಿದ್ರದಲನೋಪಾಯಮಂಜಸೈವ ಧನಪ್ರದಂ. ಶಿವ ಉವಾಚ ಪೂಜಯನ್ ಪಾರ್ವತೀ ವಾಕ್ಯಮಿದಮಾಹ ಮಹೇಶ್ವರಃ ಉಚಿತಂ ಜಗದಂಬಾಸೀ ತವ ಭೂತಾನುಕಂಪಯಾ. ಸಸೀತಂ ಸಾನುಜಂ ರಾಮಂ ಸಾಂಜನೇಯಂ ಸಹಾನುಗಂ ಪ್ರಣಮ್ಯ ಪರಮಾನಂದಂ ವಕ್ಷ್ಯೇಹಂ ಸ್ತೋತ್ರಮುತ್ತಮಂ. ಧನದಂ ಶ್ರದ್ಧಾನಾನಾಂ ಸದ್ಯಃ ಸುಲಭಕಾರಕಂ ಯೋಗಕ್ಷೇಮಕರಂ ಸತ್ಯಂ ಸತ್ಯಮೇವಾವಚೋ ಮಮ. ಪಟಂತಃ ಪಾಠಯಂತೋಪಿ ಬ್ರಹ್ಮಣೈರಾಸ್ತಿಕೋತ್ತಮೈಃ ಧನಲಾಭೋ ಭವೇದಾಶು ನಾಶಮೇತಿ ದರಿದ್ರತಾ. ಭೂಭವಾಂಶ ಭವಾಂ ಭೂತ್ಯೈ ಭಕ್ತಿಕಲ್ಪಲತಾಂ ಶುಭಾಂ ಪ್ರಾರ್ಥಯತ್ತಾಂ ಯಥಾ ಕಾಮಂ ಕಾಮಧೇನುಸ್ವರೂಪಿಣೀಂ. ಧನದೇ ಧನದೇ ದೇವಿ ದಾನಶೀಲೆ ದಯಾಕರೆ ತ್ವಂ ಪ್ರಸೀದ ಮಹೇಶಾನಿ ಯದರ್ಥಂ ಪ್ರಾರ್ಥಯಾಮ್ಯಹಂ. ಧರಾಮರಪ್ರಿಯೇ ಪುಣ್ಯೇ ಧನ್ಯೇ ಧನದ ಪೂಜಿತೆ ಸುಧನಂ ಧಾರ್ಮಿಕೇ ದೇಹಿ ಯಜಮಾನಾಯ ಸತ್ವರಂ. ರಮ್ಯೇ ರುದ್ರಪ್ರಿಯೇ ರೂಪೇ ರಾಮರೂಪೇ ರತಿಪ್ರಿಯೇ ಶಿಕೀಸಕಮನೋಮೂರ್ಧೇ ಪ್ರಸೀದ ಪ್ರಣತೆ ಮಯಿ. ಆರಕ್ತಚರಣಾಂ ಭೋಜೆ ಸಿದ್ಧಿ ಸರ್ವಾರ್ಥದಾಯಿಕೆ ದಿವ್ಯಾಂಬರಧರೆ ದಿವ್ಯೇ ದಿವ್ಯಮಾಲಾನುಶೋಭಿತೆ ಸಮಸ್ತಗುಣಸಂಪನ್ನೇ ಸರ್ವಲಕ್ಷಣಲಕ್ಷಿತೆ ಶರಚ್ಚಂದ್ರಮುಖೇ ನೀಲೇ ನೀಲನೀರಜಲೋಚನೆ ಚಂಚರೀಕಚಮೂಚಾರು ಶ್ರೀಹಾರಕುಟಿಲಾಲಕೆ ಮತ್ತೆ ಭಗವತಿ ಮಾತಃ ಕಲಕಂಠರವಾಮೃತೆ ಹಾಸಾವಲೋಕನೈರ್ದಿವ್ಯೈರ್ಭಕ್ತಚಿಂತಾಪಹಾರಿಕೆ ರೂಪಲಾವಣ್ಯತಾರುಣ್ಯ ಕಾರುಣ್ಯ ಗುಣಭಾಜನೆ ಕ್ವಣತ್ಕಂಕಣಮಂಜೀರೇ ಲಸಲ್ಲೀಲಾಕರಾಂಭುಜೆ ರುದ್ರಪ್ರಕಾಶಿತೆ ತತ್ವೇ ಧರ್ಮಾಧರೆ ಧರಾಲಯೇ ಪ್ರಯಚ್ಛ ಯಜಮಾನಾಯ ಧನಂ ಧರ್ಮೇಕಸಾಧನಂ. ಮಾತಸ್ತ್ವಂ ಮೇ ವಿಲಂಬೇನ ದಿಶಸ್ವ ಜಗದಂಬಿಕೆ ಕೃಪಯಾ ಕರುರಾಗಾರೆ ಪ್ರಾರ್ಥಿತಂ ಕುರು ಮೇ ಶುಭೇ. ವಸುದೇವ ಸುಧಾರೂಪೇ ವಸುವಾಸವ ವಂದಿತೆ ಧನದೇ ಯಜಮಾನಾಯ ವರದೇ ವರದಾ ಭವ. ಬ್ರಹ್ಮಣ್ಯೈರ್ಬ್ರಾಹ್ಮಣೈ ಪೂಜ್ಯೈ ಪಾರ್ವತೀ ಶಿವಶಂಕರೇ ಸ್ತೋತ್ರಂ ದರಿದ್ರತಾ ವ್ಯಾಧಿಶಮನಂ ಸುಧನಪ್ರದಂ ಶ್ರೀಕರೇ ಶಂಕರೇ ಶ್ರೀದೇ ಪ್ರಸೀದ ಮಯಿ ಕಿಂಕರೇ. ಪಾರ್ವತೀಶ ಪ್ರಸಾದೇನ ಸುರೇಶ ಕಿಂಕರೇರಿತಂ ಶ್ರದ್ಧಯಾ ಯೇ ಪಠಿಷ್ಯಂತಿ ಪಾಠಯಿಷ್ಯಂತಿ ಭಕ್ತಿತಃ ಸಹಸ್ರಮಯುತಂ ಲಕ್ಷ್ಯಂ ಧನಲಾಭೋ ಭವೇದ್ಧ್ರುವಂ. ಧನದಾಯ ನಮಸ್ತುಭ್ಯಂ ನಿಧಿ ಪದ್ಮಾದಿಪಾಯ ಚ ಭವಂತು ತ್ವತ್ಪ್ರಸಾದಾನ್ಮೇ ಧನಧಾನ್ಯಾದಿ ಸಂಪದಃ. ಧನದ ಉವಾಚ ದೇವೀ ದೇವಮುಪಾಗಮ್ಯ ನೀಲಕಂಠಂ ಮಮ ಪ್ರಿಯಂ ಕೃಪಯಾ ಪಾರ್ವತೀ ಪ್ರಾಹ ಶಂಕರಂ ಕರುಣಾಕರಂ. ದೇವ್ಯುವಾಚ ಬ್ರೂಹಿ ವಲ್ಲಭ ಸಾಧೂನಾಂ ದರಿದ್ರಾಣಾಂ ಕುಟುಂಬಿನಾಂ ದರಿದ್ರದಲನೋಪಾಯಮಂಜಸೈವ ಧನಪ್ರದಂ. ಶಿವ ಉವಾಚ ಪೂಜಯನ್ ಪಾರ್ವತೀ ವಾಕ್ಯಮಿದಮಾಹ ಮಹೇಶ್ವರಃ ಉಚಿತಂ ಜಗದಂಬಾಸೀ ತವ ಭೂತಾನುಕಂಪಯಾ. ಸಸೀತಂ ಸಾನುಜಂ ರಾಮಂ ಸಾಂಜನೇಯಂ ಸಹಾನುಗಂ ಪ್ರಣಮ್ಯ ಪರಮಾನಂದಂ ವಕ್ಷ್ಯೇಹಂ ಸ್ತೋತ್ರಮುತ್ತಮಂ. ಧನದಂ ಶ್ರದ್ಧಾನಾನಾಂ ಸದ್ಯಃ ಸುಲಭಕಾರಕಂ ಯೋಗಕ್ಷೇಮಕರಂ ಸತ್ಯಂ ಸತ್ಯಮೇವಾವಚೋ ಮಮ. ಪಠಂತಃ ಪಾಠಯಂತೋಪಿ ಬ್ರಹ್ಮಣೈರಾಸ್ತಿಕೋತ್ತಮೈಃ ಧನಲಾಭೋ ಭವೇದಾಶು ನಾಶಮೇತಿ ದರಿದ್ರತಾ. ಭೂಭವಾಂಶ ಭವಾಂ ಭೂತ್ಯೈ ಭಕ್ತಿಕಲ್ಪಲತಾಂ ಶುಭಾಂ ಪ್ರಾರ್ಥಯತ್ತಾಂ ಯಥಾ ಕಾಮಂ ಕಾಮಧೇನುಸ್ವರೂಪಿಣೀಂ. ಧನದೇ ಧನದೇ ದೇವಿ ದಾನಶೀಲೆ ದಯಾಕರೆ ತ್ವಂ ಪ್ರಸೀದ ಮಹೇಶಾನಿ ಯದರ್ಥಂ ಪ್ರಾರ್ಥಯಾಮ್ಯಹಂ. ಧರಾಮರಪ್ರಿಯೇ ಪುಣ್ಯೇ ಧನ್ಯೇ ಧನದ ಪೂಜಿತೆ ಸುಧನಂ ಧಾರ್ಮಿಕೇ ದೇಹಿ ಯಜಮಾನಾಯ ಸತ್ವರಂ. ರಮ್ಯೇ ರುದ್ರಪ್ರಿಯೇ ರೂಪೇ ರಾಮರೂಪೇ ರತಿಪ್ರಿಯೇ ಶಿಕೀಸಕಮನೋಮೂರ್ಧೇ ಪ್ರಸೀದ ಪ್ರಣತೆ ಮಯಿ. ಆರಕ್ತಚರಣಾಂ ಭೋಜೆ ಸಿದ್ಧಿ ಸರ್ವಾರ್ಥದಾಯಿಕೆ ದಿವ್ಯಾಂಬರಧರೆ ದಿವ್ಯೇ ದಿವ್ಯಮಾಲಾನುಶೋಭಿತೆ ಸಮಸ್ತಗುಣಸಂಪನ್ನೇ ಸರ್ವಲಕ್ಷಣಲಕ್ಷಿತೆ ಶರಚ್ಚಂದ್ರಮುಖೇ ನೀಲೇ ನೀಲನೀರಜಲೋಚನೆ. नीरजलोचने चञ्चरीकचमूचारुश्रीहारकुटिलालके मत्ते भगवती मातः कलकण्ठरवामृते हासावलोकनैर्दिव्यैर्भक्तचिन्तापहारिके रूपलावण्यतारुण्या कारुण्या गुणभाजने क्वणत्कङ्कणमञ्जीरे लसल्लीलाकराम्भुजे रुद्रप्रकाशिते तत्त्वे धर्माधरे धरालये प्रयच्छ यजमानाय धनं धर्मेकसाधनं मातस्त्वं मे विलम्बेन दिशस्व जगदम्बिके कृपया करुरागारे प्रार्थितं कुरु मे शुभे वसुदेवसुधारूपे वसुवासववन्दिते धनदे यजमानाय वरदे वरदा भव। ब्रह्मण्यैर्ब्राह्मणैः पूज्यै पार्वती शिवशङ्करे स्तोत्रं दरिद्रताव्याधिशमनं सुधनप्रदं श्रीकरे शङ्करे श्रीदे प्रसीद मयि किङ्करे पार्वतीशप्रसादेन सुरेशकिङ्करेरितं श्रद्धया ये पठिष्यन्ति पाठयिष्यन्ति भक्तितः सहस्रमयुतं लक्ष्यं धनलाभो भवेद्ध्रुवं धनदाय नमस्तुभ्यं निधिपद्मादिपाय च भवन्तु त्वत्प्रसादान्मे धनधान्यादिसम्पदः।